କଙ୍କଡ଼ା ମା ବଡ଼ ବୋଉ ଗୋଟେ କେମିତିଆ ଲୋକ, ସିଏ କେମିତି ତତେ ବାନ୍ଧିଲା? ଭଲ କଲା ବାନ୍ଧିଲା, ତୁ ଯା କୁଆଡେ। ବର୍ତ୍ତମାନ ଟିଭିରେ ଦଉଛି, ବାଳ କଥାଟା ବା କହିବୁ ନା। ହଁ, ଆଉ ଟିଭିରେ ଏ କଥା ଦଉଛି ତମର କିଛି ନାହିଁ ନା ପା ମାନ। ତୁ ନିଜେ ଚିନ୍ତା କର, ନିଜେ ଚିନ୍ତା କରିକି। ସିଏ ଆସିକିରି ଫାଷ୍ଟ ପହଞ୍ଚିଲା, କହିଲା ଦମକଳ କ'ଣ କରୁଛି? ଗାଡ଼ି ହରଉଛି। ଆଚ୍ଛା, ଦମକଳ ବୋଲିକି ସିଏ ଜାଣିଲା କେମିତି? ମୁଁ ପଚାରି ଦମକଳ ସିଏ ଜାଣିଛି ନା? ତୁ କହୁଛୁ, ତୁ ଝାଡ଼ା ମରୁଛୁ। ହଁ, ମୁଁ କହିଲି ତମେ ଜାଣିଲ କେମିତି? ଗଲା ସେ ପା ହରିଆଟର ବନ୍ଧା ହେଇଥିଲା, ବନ୍ଧା ହେଇଥିଲା। ହଁ, ସମସ୍ତେ ଦେଖିଛନ୍ତି, ଛୋଟା ଜେନା ପୁରା ଫିଟେଇଛି, ଗାଣ୍ଡି ମାରୁଥିଲା। କ'ଣ ମିଛ କହୁଛନ୍ତି? ଆମେ ତ ନାଁର ପୁଣି ମିଛ କହିବେ? ବୁଝିଲ ନା, ଏକାଳରେ ଭାବ କଲୁ, ଭାବ କରିକି ବର୍ତ୍ତମାନ ଟିଭିର ତ କଥା ଦେଲାଣି। ଏଟା ଲଜ୍ଜା ନା, ଲଜ୍ଜା ନା, ଲଜ୍ଜା ନୁହଁ। କିନ୍ତୁ ହଉଛି ଯେ କଥା ପଦନ କରି ସେଇ ହଉଛି ଘଇତା କରି। ଆମେ ଗାଣ୍ଡି ଟେକି, ଆମେ ଗାଣ୍ଡି ଟେକି ବାଟ ଚାଲିବନୁ? ଭଲ କଲୁ, ଆମେ ଗାଁକୁ ଗଲା, ଗାଁକୁ ଗଲା ଆଳୁ କହୁଛନି ତରି କୁସୁମା ଆଇଆ କଲା ନା ପିଟୁଛୁ କ'ଣ? ବା ତୁ ଭାବ କଲୁ ପିଟୁଛୁ କ'ଣ? ଆମେ ଶଳା ଗାଁର ଗାଣ୍ଡି, ଆମେ ଗାଁର ଗାଣ୍ଡି ଟେକି ବାଟ ଚାଲିବୁ, ବାଣ୍ଡ ଟେକି ଚାଲିବୁ, ଚାଲିଲା ଅତି ବେହୁଦା। କ'ଣ ବେହୁଦା? ତୁ ଭାବ କଲୁ, ଭଲ କନି ଭାବ କନି, ଟିଭିରେ ଦେଲା। ହଁ, କଥା ଦେଇଥିବ, କଥା ଦେଇଥିବ, କଥା ପାର୍ଲାମେଣ୍ଟ ଗଲାଣି, ବାଳବାଣ୍ଟକୁ ଯାଉ। ବୁଝିଲୁ, ନରେନ୍ଦ୍ର ମୁଦୁଲି କହୁଛି, ଇଏ କିଏ? ମୁଦୁଲି କହୁଛି ତ ଗାଣ୍ଡି ମାରିବ ବୋଲି, ଇଏ ଏମିତି ଗାଳି ଦଉଛି କାହିଁକି? ସେ ବା କାଲି ପଚାରୁଥିଲା। ତୁ ଭଦ୍ରକ ରାଇଜରୁ, ଭଦ୍ରକ ଭଦ୍ରକ ରାଇଜରୁ ଗୁଡ଼େଇ ହେଇକି ଆଇଲୁ, ବୋରି ଗାଁଟା ସବୁ ତର ଦିଅର ନା ଆମର ବୁଢ଼ାବା, ଚମାର ସାୟା ଆମର ବୁଢ଼ାବା, ମୁଁ ଜାଣିବି କେମିତି? ଆମେ ଗାଣ୍ଡି ଟେକି ବାଟ ଚାଲିବା, କମଳା ଚମାର ଆମର ବୁଢ଼ାବା, ଗୟା ଚମାର ଆମର ବୁଢ଼ାବା, କେମିତି ମୁଁ ଏଟା ବୁଝିପାରୁନି? ସାଇକେଲ ପକେଇ ଚଢିଗଲୁ, କାଲି ବା ଚଲେଇକି ଯାଉଥିଲୁ ନା ପା? ସେ ଘଟଣା ଓଡ଼ିଆ କଥା ଲୋକ ଦେଖିଛନ୍ତି, ହାବୁଡ଼ିଛନ୍ତି, ଏମିତି କ'ଣ ରାଗି ଯାଉଛୁ? ଆମେ କଥା ଆମେ ନାତି ହିସାବରେ କଥା, ବାଳ ହିସାବରେ ତୁ ବାଳ ଗୋଟେ ନାତି, ତୁ ନାତି ନା ବତି ଦବୁ? ଲ ଇଆଡ଼େ ଖଣ୍ଡେ ବତି ଜାଳିବି, ଲ ଇଆଡ଼େ ଖଣ୍ଡେ ବତି ଜାଳିବି, ତୁ ଗୋଟେ ଏମିତି କ'ଣ ରାଗି ଯାଉଛୁ? କୀର୍ତ୍ତି କଲୁ ଭଲ କନି? କୀର୍ତ୍ତି କନି ତ ମୋ ଇଚ୍ଛାରେ ମୁଁ କୀର୍ତ୍ତି କନି, ତ ଗାଣ୍ଡି ମାଇଲା କିଏ? ଆମେ କହିଲା ବେଳକୁ ଆମର ଦୋଷ ନା କ'ଣ? ଶଳା, ତେନ୍ତୁଳି ଗଛର ବନ୍ଧା ଆଳୁ ପା, ଭଲ ହେଲା ତେନ୍ତୁଳି ଗଛର ବନ୍ଧା ହେଇଛି ବୋଲିକି ଜାଣିଲା କିଏ? ଜାଣିବୁ ନା ଦାସିଆ ଜାଣିଲା, ଦାସିଆ ତ ଗାଣ୍ଡି ମାରୁଥିଲା, ଦାସିଆ ଦାସିଆ ଯାଇକି କହିଲା କୋଉଠି? ପରସିଙ୍ଗାରୁ ନାରାୟଣ ସାହାନ୍ତ ଫୋନ କରିଛି, ପରସିଙ୍ଗାରୁ ନାରାୟଣ ସାହାନ୍ତ ତ ମାଇପରେ ହୋଇତା, କୁଡ଼ୁକୁମୁରରୁ ବାୟା ହାତୀ।
काली बाया हाथी फोन करी कहू जी दमकल कोन करछि होथवा हला हां हां कानी आथवा बस के अरे तो ना दमकल बोली कि जान लगि कंतळार जान लगि हां तुई झाडा म जा दौर साड़ियाटा टीवी रे दला बा टीवी कोन कहू छी ना पैसा खर्च करी पाठ पढे छी ना तो गांडी टीवी कौन कहू छी तोटे गांडी वाने हो कहू छी तो रखियो कहू हो ले ले से सर सर लो नाती टा माने बोटी डालिबे ननी एड़ खंडे ये टिके नागिले असुविधा कोन नागिला वाले नागो ना ये रकम की कथा ही से कहू छु आ तू भाव कथा था कहू छु कोनी झाडा उंटा था नहीं तू भाव कलु भाव हां हां कोई मिया कोन आ तो होया के भाव करची ना जगबेरा पर जगबेरा पराशक्ति के जगबेरा गांडी मरौथला ओ आंडी भांगे देलु जगबेरा पराशक्ति के हटाई देलु कंकड़ा मा बड़ बहु बांध लागि मिति भारी बांधा वाला कथा पद तो के कोई बात ना बांधिबो हेलो तते बांधिला तेंदुली गछर हां तेंदुली गछर ना तम बांधो गछर बांधिला बाड़ा गछर बिजली आमर बुढ़ाबा किमिति मु जाने किमिति त दियर हां दियर मुंडर होइथिबो के जाने ओ बाजी की कहूनु आसिकरी पतली पकाई दो हां ए बाजी की कहूनु आसिकी पतली पकाई दो की बाजी म अगो की के जाने हां तू इमिति बारबासिया खाउछु ना समति कर हां दुगुटा पचीस गुआ पचास जानतु ना खनिका कौन नुक रहिले नने अछड़ा मछड़ा कथा कह तू आ के आ तू बाजी कौन साइकिल टा पकाई चली जीव त दी जण धान सब छतु पिटु चु कौन हाथ उठे उठे के अभ्यास अच्छी आ हाथ उठा परकुति तर जाऊनी बुझिलु बाजी कहबू साइकिल नहीं की आसीबो बाजी तो गंडी चलाउनु तो ता गांडी मारियो से तो गांडी मारियो बाजी जिमिते आ जिमिते होचे नुकवा को भलो मंद ना मु सेर को मा कोइम कथा काहे के तू तू धर ए दो बलिया बुढ़ा को माइलु किमित माइलु किमित मु माइनी बाजी बाजी की साडू डाके दे सही पहरा देनी मत कोइ दम की रकम मा माइनी